ତୁମେ ଟୁକେଲ ମାନେ କାଣା ଭାବୁଛ, ଆଁ? କାଁ ହେବା କହ ତ, ଆମକୁ ତମର ଭୁଜିରେ ମିଶେଇ ନେଲେ, ଛାଡ଼ଖାଇ ଭୁଜିରେ ମିଶେଇ ଦେଲେ କାଁ ମରିଯିବେ ମାନେ? ଆଉ ଭୁଜି ବୋଲେ ଜାଣିଛ, ତାମିଲନାଡୁ ଖାଇ ଆସୁ। ଆରେ ୟାର, ଆମେ ବି ପଞ୍ଚକୋ ଗାଧୁଛୁ, ଡେଲି ଗାଧୁଛୁ, ମା କସମ ପୁରା ବରୁକିଆ ହେଇକିରି ମୋର ଭିତରେ ଧି ଛିକିରି କହୁଛେଁ, ଯଦି ଆମେ ଡେଲି ପଞ୍ଚକୋ ନା ଗାଧୁଥିମୁ ବୋଲେ। ଭାଇ, ଆମେ ପଞ୍ଚକୋ ଗାଧୁଛୁ କି ନି ଡେଲି? ଡେଲି, ପୁରା ଡେଲି ଗାଧୁଛୁ। ତୁମେ ମାନେ କେନ୍ ପଞ୍ଚକୋ ଗାଧସ, ସାବୁନ ତେଲ ନେଇକି ସକାଲୁ ଗାଧସ, ଆମେ ବି ଗାଧସୁ। କେତେବେଲେ ଗାଧସୁ ମୁଇଁ କହିନେ? ଆମେ ବେଲାକେ ଗାଧସୁ। ଶଲା, ସକାଲୁ ବୁଲଥିତୁ କି? ଶଲା, ବେଲାକେ ଗାଧସୁ। ଇଜ୍ଜତ ଟିକେ ଶଲା ନେବୁ। ଛି, ଛି ରେ ବିଧାତା, ଏନ୍ତା ଲୋକମାନେ ଅଛନ୍ ବୋଲି ମୁଇଁ ନାଇଁ ଜାନିଥାଇ। ଆଁ? ମୋର୍ ମୁଡ଼ର୍ ବାଲ୍ ଦେଖିକିରି ଲୁକ୍ ସହି ନା ପାରଲେ ଯେ ମୁଇଁ ଲାଷ୍ଟକେ ଟୁପିଟେ ପିନ୍ଧଲି। କାଣା ହୋ, ତୁମର ବାଲ୍ ମାନେ ନାଇଁ ବଢ଼ବାର୍ ବୋଲି ଆର୍ ଆମର୍ ବାଲ୍ ମାନେ ନାଇଁ ବଢ଼ତା କାଁ ଫେର୍? ଆଁ? ବାଲ୍ ଧର୍ମି ବୋଲେ ତାକଲେ ଧରି ନା ପାରବାର୍। କା ରାତି ନେ ଝନେ ମୋର୍ ବାଲ୍ ଜବରଦସ୍ତ କାଟି ଆଉଥିଲା। କାଣାଟା ରଖିଛେ ସେ ଶଲା, ହାଁ? ବାଲ୍ କେଜି ଦେଖଲ ନ କେତେ ଟଙ୍କା ହେଲାନ? ମୁଇଁ ଏଟା ବଢ଼େଇକିରି ବିକମି ବୋଲିକି ଯାଏଁ ଏଟା। ବାଲ୍ ବୁଲି ଟିକେ ବିକିକିରି ହେଲେ ପଇସା ମିଲବା ବୋଲିକିରି। ନାଇଁ ବୋ, ଏମାନେ ତ କାଟି ଦଉଛନ୍ ଡାଇରେକ୍ଟ ରାତିରେ। ହାଁ? ମୋର୍ ଜୀବନ ନେଇଯିବେ କାଁ ସେ ବାଲର୍ ଲାଗି?